ሽፍሩ እግል አምር ለሰአላ ሓይስ ሌጣቱ ዐዱ ለአውዓላ ምን ሽፍሩ ጽላሉት እድንያ ለትጥዕም ምከራ። ሐልፋ ለቀዳም ግል ዐማር ንዳሌ ከዱረት ግል ትሽነን ወልጥዐም ግንዳሌ እምበልሃ ምን ብና ለሀበትነ ወዓጭምና ኢንዓሬ። ማይ ሐቆ ሀላ፣ ኩሉ ሀላ። አርወሐት ለቡ ሕያይ መንበረቱ ወአርወሐቱ ዲብ ማይ ተአተንክብ። ኤረትርያ ዐድነ ህዬ ብዞሕ ምን ከበሳታት ለልትበገስ መሓዛት በ። ሕሊል ሞጋዕመ ዎሮት ምኑ ዲብ እንቱ፣ ማዩ በሐር ምነ ለለአተ ሐላይል ቱ። ሕሊል ሞጋዕ ለዓሉ ሮረ ሐባብ ዲብ ገብእ፣ ዲብ ምግብ ህዬ ሕዳይ ልትበህል። ምን ድማን ወድገለብ ብዞሕ መሓዛት እንዴ ጃምዕ ህዬ፣ እሊ ዮም ድማኑ ወድገለቡ ጀራዲን ጋብእ ለህለ መሓዝ ሞጋዕ ለአቀይም። ሞጋዕ ምን ሰነት 1997 ወሐር፣ ሕኩመት እበ ለአፍገረቱ ስታት ዲብ ጀራዲን እንዴ ትበደለ፣ ቅያስ 70 ሄክታር ለገብእ ምድር ዲቡ ለትፈናተ ዝርአት ምን ሐምሌ፣ ፈዋኪህ፣ እክል ወዐለፍ አክደር በቅል ዲቡ ለሀላ ምድር ቱ። አሰይድ ዑመር ዐብደላ፣ እብካ እግል አንብት ጀራዲን ዲብ እለ መንጠቀትኩም ብዛት ዲብ ናሮ ወቀሮት ተገር ምዶል አንበተ? አወል፣ አሰናይ ደሐን መጸኩነ። ሕነ እትለ አካን እለ ለተህየበቱ በዲር ለዐለቱ፣ መዘል ከራይ ዐለት፣ ትትአተይ ዐለትኒ። 97 ሕኩመትነ እግል ሸዐብ ካፈለተ። ወምነ መዕናሀ እለ ዐዳይ እንደ ገብኦ ዎሮ ከናዩ ሀበቱ ወእንደ ገብብ ዕጨይ አፍገረ ምኑ፣ ከአቅሩዱ አፍገረ፣ ከማይ አተ፣ መዕናሀ እማይ ናይ መሓዝ አፍረው። ትርበት ከፎተ እትሊ ባካት ጬወት ተ ወላ መልውሐተ ከፎተ? ሽፍር ህዬ ሚ ትወዱ? ኮምፖስት ልትበህል ሀለ፣ እብ ውዛረት ሐርስ ለገብእ ምን ሕድ እንዴ ሐባበርከ ምን ዕጨይ ወምን እሊ ትትነፈዖ እብ ህሌኩም ኢኮን? ኮይስ። ለትርበት በዲር ሕና ለትርበት ለናዩ አወል ኩለ ማላሕ ለጬዋተ። እባ እለ ዐዳይ ለትገበበ ምኑ ለአርደት ኩለ ጬዋተ። ምስለ ጬዋ ሄነ ለአርደት ሕፍንተ። በዲር መዕናህ ተቅይር ነመጡ እብ ለዐና ለውሒዝ እለ አግቡይ እንዴ ከርቡ እንሸግቡ ለዐና ለአግቡይ እንዴ ከርብ እቡ ማይ መዕናህ እብ ጢን እንትቀይር ዐና። መዓድን ምን እለ አውሒዝ ለመጠነ እቡ ለአርደት እበ መዕናህ ጢን ትትቀይር ዐለት። ከእብል ሰበብ እለ ኖስ እንዴ ተዐብከ ለተዕባትከ ፍሬ ናይ ተዕባትከ ረክቡ ዐለት። አዜ ለአርደት መዕናሃ ለመሓዝ ክመ ረኤኩሙ ዐቅረት ገብአ ማይ ናይ መሓዝ ይሀለ። ወካሰት የም ዓመት ለመሓዝ ያብሰ ማይ አለብነ። ዲበ ተቅይር ሐቆ ለሀይ፣ ሕርሻ መጠተና ወበራምጅ አርአውና ሽፍር፣ ደው ወቀጠፍ ዐዳይ እሊ ናይለ እንተ ስሙ እሊ ደው ወሐሪጭ አምጦ ወእሊ ግሽር ለናይላ ጽርበት ለናይላ ነጃሬን እግሉ እንደ አምጠው እግሉ አርአውና ወደዋ ወሮ አምጠው እግሉ እለ አርአውና ወእሉ ከልጠውና ወከለጦ ቤለውና እሉ ከልጠው እግልና ወንሕና ዛቱ ምኖም እንደ ነስአናሁ ከአንከለጥናሁ ወእግል ሰብዕ ዮም ተአመሽምሹ መዕናሀ ትገልቡ ዮም ገለብካ ምን ገድ ደብድቡ ከልትመዬ ጸሓይ ኢተርእዩ ወዝላም ኢተርእዩ። እተ አካኑ ገልቡ ከደብድቡ ልትመዬ እተ ወፍጅርመ አሰብሕ ትገልቡ ላዛለክ ወደብድቡ ሰብዕ ዮም ክኒ ተከልኡ ትበህልነ። ሐቆሃ ዲበ ገርሀት እግል ትሕረስ ከእግል ትዝረእ ሐቆ አንበትከ ምስለ ብዕራይ ሐቆ ጸመትከ ከለብዕራይ እንደ ነደ ዲብ እለ ሕንጎሳትከ እንደ ወዴካሁ ከምን እሊ ጨበት ነሲ ወምስለ ምስል ሳብ ምስለ ብዕራይ ትፈግር፣ ወዜመ እብል ሳብ ለተዐቃብል፣ ወዜመ እብል ሳብ ለትፈግር፣ አስክ ለፋዱስ ለብዕራይ ልትፈደሱ፣ እብል ሀይአት እላ፣ እለ ሽፍር እሊ፣ እሊ ደውያ፣ እሊ ዋይ ሃይባምኩም እለ ውደው እንደ ቤላውና፣ አዜመ ሄኒ እሊ እቡ ነትናፋዕ ዐሌነ፣ መዕናሀ ሕኩመትነ ለርኤተናቱ እቡ ነትናፋዕ ዐሌነ። ለዘርእ እንዘርእ ለህሌነ ንሕነ ሸጣት። ቀሮት ተገር ለተበህለት ሸጣት። ሸጣት ተ ወቀት ለሀይ መዕናሀ ለተቅይር ናይለ እርድ መዕናሀ ጢን ልትሀየብ እንደ ሀላ፣ ለሸጣ ሰኒ ትትከበት ዐለት። ለጢን እንደ ሀላ፣ ጢን ሐቆ ጌሰ ሄኒ ትትከበት የሌት። ማ ከድረዋት ለኤድ ባምየት፣ ጠማጥም፣ ጂርጂር፣ ምሉክየት፣ ባምየት፣ አዘል አርደት እንወድዩ ክም ወዲ፣ ላኪን ለአርደት ማዕ ጬዋ ሰበት ገብአት ብዘሕ ትትከበቱ ኢገት። ለማይ እሊ ሄኒ መዕናህ ለዲ እለ እርድ ለዐርቀባ አክሩ መዕናሃ ሮራ ቱ። ሮራ፣ እብ ናቅፋሁ፣ እብለ መዕናሃ እብ ጃሀት ግርግር ልብሀል፣ እብሊ ኩል ለእንደ ጀምዓ ለመሓዝ ጎነ መዕናሃ ኩሉ ናይ አድብር ማይ እሊ መሓዝ ልቡ ደንን። ከሽውየ እለ አርደት እለ ሀብናሃ ምን ገብእ ለሸዐብና እብሊ ማይ እሊ እግል ትንበር ቀድር እንዴ ትቤ ሕኩመት እለ አርደት ሀበተን። እሊ ባካት እሊ ዲብ ስኒን ቅዱም ገልዋት አው ድባዕ ናይ ዐዳይ፣ ዖበል ወብዕድ ብቀል ለዐላቱ። እብ ፈድል ለትረከበት ሰላም ወሕርየት ህዬ ዮመተ ጀራዲን እንደ ገብአ፣ ምነ ዲብ ርዕዮ ወሐርስ ዝላም ለዐል ሌጠ ልተንከበ ለዐለ መንበረት ስብክ ወስግም ለአባረ ሸዐብ፣ ስካኑ መብዝሖም ዲብ ዎሮት ድዋራት ናሮ እንስ ወቀጣሪት እንደ ትጀምዐው፣ መንበረት መሐደሮ ዲበ ዕዱያም ህለው። ማይ እብ ሚ ተአሰቱ? ምን መሐገዝ ማይ ከፎ ህሌኩም? ማይ ይሀለ። ማይ ለእት ህሌቱ ዮም ዓመት እለ ከረም ኢዘልመት። ወብለ ህየት እለ ዮም ዓመት መዕናሃ እሊ ወንሱም ለዮም ዓመት ለአታ እብ ተልተለት አቲት። ዲብ ዔለ እንሳን 24 ሳዐት እትለ አካን አሶቤሕ ትከረ ምን ገብእ ቀየጭብ ልዕል ብሊ ባቡሩ ደውር ኑስ ሳዐ። ሐቆሀ ለዐባጠር ከአዜመ ደውር ኑስ ሳዐ። 24 ሳዐት ለምዕል ዲቡ ልትመዬ ቱ። አወል ዮም ዓመት ለሓለፍነ እቡ ወቀት፣ መዕናሃ እሊ ፍሬ ለረከብነ እቡ፣ እለ ለትመስል ሀይአት ተ የዓመት ማይ እንደ ሰአነ እንደ ናሽፈ ለዐወሊ። መሐደሮ ሐቆ ህሌት ህዬ፣ ማይ ወትርበት ሰኔት ረከበ ምን ገብእ፣ ዐማር ወገማል ጀራዲን እግል ቲዴ ለሰጅዕ ጋር ቱ። ከዲብ እሊ ወቅት ቅሩብ፣ ሓለት ሰብ ጀራዲን ናሮ እግል ንታይን ለባካት ባጽሓም ዐልና። እሎም ሐረስቶት እሎም፣ እብ ፈድል እሊ ርኩብ ለሀለ አብካት ገማል ጀራዲን፣ እግል ርሖም፣ አስዋግለ ባካቶም ለነብር ገቢል ወንዋዮም እንደ ገብአው፣ እት ሓለት ሰኔት ዲብ ዋሉ ወልሄሮ ጸንሐውና። አዜ ኮይስ። ጀራዲን ለትበሀለ ምን አዕመለ ተአሰሳተ ናይለ ሸክስ ለእሉ ተህየበ ኢኮን። ናይ ህዝቢ ኩሉ ለዲብ እለ ናሮ አንስ ለህሌት፣ ኩል ለሸዐብ ናይ ናሮ እሊ ጀራዲን ለትነብር እቡ ህሌት እሊ ጀራዲን ቱ። ለመንበሮ ከፎተ ምን ትብለኒ፣ አና ሐርስ ወእዘሪ፣ እግል ፋኢደት እሲት ልግበእ፣ እናስ ልግበእ፣ ጅነ ልግበእ፣ ኩሉ ልትፈረር ወምስል ልትደረር እበ ዮምየቱ። በሀይመቱ ምን ገብእ እብ ሰዐር፣ ወርሑ ምን ገብእ እብ ዮምየት። ለህዝቢ ኩለ ለትናፈዐት እቡ፣ ወለህዝቢ መዕናህ ናይ ናሮ ለታክለያ ሄኒ ወዮም መዕናህ ናሮ ለእተበለት ዲብ እለ አካን እብ ረቢ ወፈከ ሕኩመትነ መዕናህ እሊ ጀራዲን እንደ ትፈጠረ እግላ፣ መዕናህ እለ ዮም ለጸንሐት እብሌት ወዲብ መስተቅበል ሸጉብል ህሌት እለ ሄኒ እላተ። ንዋይ ምኑ ህዬ ሚ ትተውቦ? ሚ ወመሀላ ተናፊፍ ንዋይ ብዞሕ እግል ልተወብ ኢቀድር፣ የምክን ምስለ ጀራዲን እግልሚ ክልኢቱ መራዐየት ሰበት ለሐዘ፣ ጃርዲን ናይ ኖሱ ርዕዮ ለሐዘ ወንዋይመ ናይ ኖሱ፣ ላኪን ምና አንውየት ሚ ወሚ ተናፊፍ? ለእንቀድሩ ንሕና አወል ቤት እምበል አድግ ኢትነፌዕ። አወላይ ናይነ አድግ ቱ፣ እሊ ነአስር። ሐቆሁ መዕናሀ ጠሊት ለተዋባ፣ ወውአት ለተዋባ፣ ወብጎዕ ለተዋባ። መዕናሀ ዎሮክ አሕሰብ በቀድረቱ ብሂመቱ ደፌቱ አስር ሀላ፣ መዕናሀ ወብል ሰዕሬታ ናይ እላ ጃርዲን ለሀላ፣ ለእቡ ነብር ህሌት ሄኒ እሊ ቱ። ሕሊል ሞጋዕ ለምን አድብር ለልትበገስ ወሓይዝ ድማን ወድገለብ ዲብ ጃሜዕ፣ እብ አለበዐት ወትርበት ወጂበት ሰበት መጽእ፣ እትሊ ጀራዲን ፋርሻ ምን ገብእ፣ እግል ትሕረስ ለተአትናይት ትርበት እግለ ለሐድግ። ምናተ ለትርበት ቀዳሚ ጬወት ሰበት ተ፣ ወለምድርመ ዐዳይ ግልቡብ ነብር ሰበት ዐላ፣ ለትርበቱ እግል ተአፍረ ዲበ ምትሩድ ተሐዜከ። ሰብ ጀራዲን ናሮ እለ ትርበት መልሐት ምስለ እብ ውሒዝ ለተአትዮም ትርበት ዲብ ለሓብሮ፣ እብ ሽፍር ጠቢዐት ዲብ ለአሸፍሮ፣ ገሌሆም እብ በንበን ወገሌሆም እብ መሕበር እንደ ትከወነው፣ እት ጀራዲን ከድሞ ወእግል ተቅይር ወስን መንበረት ዲብ ሸቁ ጸንሐውነ። ዘርእ ህዬ እንሰር ለልትዘረእ አይ ጅንስ ዘርእ ካብ ዝያደት በቅል እንሰር፣ ተመር ቱ፣ ሸጣ ቱ፣ ወላ ብዕድ አዝረአትመ ሀላ? ኮይስ። እለ ሀላ፣ ጀዋፍ ሀላ፣ ከለይሙን ሀላ፣ ከተመር ሀላ፣ ከአራንሺ ሀላ። አራንሺ ጅማዐትና ሐቴ ነስአት ተህየበት ምነ አያም ወሮ አምጠቱ፣ ዕክልህት መዕናህ እብ ግቡእ ምን ጠበጠ ፈረ። ፍሬሁ ረአው። እትለ ጎነ በስ ለሀላ ጀዋፍ አራንሺ፣ አራንሺ አዜ ብዳየቱ ገብእ ሀላ፣ አዜ አክተር እናስ መዕናህ እንደ ነስአት ከዘርአት ወቀየት ዐላ ኩል ሐል መዕናህ ሰነ ሀለ። ገይስ ሀለ ቀየት እብ ስክል ለዘሌናሃ ግሩም ሀለ። ላኪን ሸክስ ዎሮ አፍራ እብለ ምን ተሐትና ተሀየባ ከም ዕጨተን ወክለን መዕናሃ ፍሬህን ራክባ ወቀይቱ ወልዳያ እግሉ። አዜ ለሀለ ዕጨይ ትርኡ ለህሌኩም ጀዋፍ ወለይሙን ወተመር ወአራንሺ እሊ አዜ ልትሸተል ለሀለ። ወአክተር መዕናሃ ዕጨይ ተመር ቱ ለሀለ። እብ ብዝሔ። አምበለ ሻጣ ሐቆ ህተ ትፈግር ሽቤት እንወደ፣ ሽቤት ድራተ፣ ድረ እክል ቀላቅል ለትትዘረእ። እግለ እንዘርኡ እለ ሄኒ እግለ በሃይምና፣ እግል ንሕረስ እቡ፣ እግለ አርደት ከማል ታቅይር ለህይብ። ሐቆለ ውሒድ ባጥራ ምኒና፣ ምስል ሕኩመት አርኤታናተ ህቱመ መዕናሃ ተቅይር ለቀርድ ለናዩ ሰበት መዕናሃ ጨበል ጸበት። እሊመ ሄነ ተቅይር ለመጽእ እንዴ እምበ መዕናሃ ሐቆለ ሻጠ ፈግር ክመ እለ ለትርኡ ህሌኩም ክእነ መዕናሃ እንዘርኡ። ጀራዲን ሞጋ እግደ ለለአበቅሉ ዘሪእ ጎዕ በርበረ ዲብ ገብእ፣ ምን አወርሓት ሴዕ፣ 10 ወ11 እሊ ጅንስ እተይ እሊ ለለአተ ዲቡ መውስም ቱ። እብ ባላት ዲብ ልትነጀል ህዬ፣ እስክ አስዋግ ዐበዪ በህለት ከረን ወአስመረ ልትነዳእ። ህተ ወልበዲር ለአርድ ቀይት አይ ዘርእ ልትከበት ዐላ፣ ወሐሬ ምስለ ተክቦተነ አርድ ናይት አደላ ከረቅ ጠማጥም ገለ እንደ አብደሐካ፣ ወቅት ብዕ ብማ ሐሰልቱ፣ ሐተ ወቀት ነትራከብካ ሱቅ የአትቤካ ምን ገብእኒ፣ ተክዲን ሰበት ኢቀድር፣ በሰልመ ላዳላ ለገብአት ፈርድ ይዐል። ላኪን ሐሰባ ለሸጠ እግለ ተክዲን ትትሐመል፣ ወምን መውሰም ዲብ መውሰም ጠኔሕ፣ አክየር እበ ደርበት ተአወል ሱግ ረክብ እንዴ ኢገብእ፣ ተክዲን ትትሐመል ወትትከዘን እንዴ ትበህለት፣ እሰልፍ ለአዳም በአመተ እብ ጀረባ ህናይት ዝያደት ሰበት መጠት፣ ወላመ ዐውል ናሹ አልዓል ሰበት ዐላ፣ ለአዳም ኩሉ ዲብ አልወዳ ወአክተር እለን አነተጅቀባ፣ አዴነ ህተ ክምሰል እሻልሕ ጌሰ፣ አዴነ ለገድረት ኩሉ እሻልሕ ጌሳ፣ ወላመ ገብአት አዴ፣ ወላ በሰል ወዴማ ዲኮ፣ ወላ ጠማጥም ወዴ ዲኮ፣ ለፍረይ ናዩ በጀ ለቃተ ይገብእ፣ ጀርካነ ጃል ለህመጥ ሰበት ይገብእ፣ ምስላ ኮንትሮባንዶ ለና ጃዝ ወሌታት፣ ወላ ጃዝ ቃሊ ሰበት ዐዳብቱ። እብሊ ሹየ ለእተ እክል ሒድ ለለህመጥ እስክላ፣ ምነ መልህል ልትሐመድ ክለ ልትሀደግ በስ ልትደረቅ ለልትበህል ሸጣቱ ለሀላ እዴ። ተማም። እደሪ መብዕድ እግል ትድረቅ ቀድር ቀይቱ ባምየት ህሌት ወኩሉ ለትወድዩ ሀላ ከማ ርኤካሁ ሽግርቲመ ሀላ ላኪን በሰል ላኪን ሕሙድ ኢኮኒ ለልትሀደግ ኢኮኒ። ዕጨ እደ ኮቱ መስለከ ወለ ብዓመት ለተመር እደ ቀይቱ ሕነ ኖስ ለአርድ ለናይና እደ በላ ለመሕበር እደ ኮንስ በላ ለሕኩመት ከምሰል ወለዴቱ ለውዛረት ናዝርዓት እደ ካልእ ዕጨት እግል ተአቱ ዛቱ ኢትቀድር። እንደ ትመተረ እባሁ ገፈሉ። ምነ ቀዲም ሀላ እንደ ነቀልካ ምን ኢትአቴ። እዲኮ እይ ጨል ትወድያ ለትለ እዴ ቀይቱ አራንሺ ጀረበው፣ እስክ ባናና ከማን መረት ሐተ ጀረበው ጅማዐት ቀይቱ ሽወየ ለመዕረፈቱ ይረከበት እዲኮኒ፣ ከረሞዝ ወእሊ ከጌሳ እዲኮኒ ጀርቡብ ዐላ፣ ወእዴ ለይሙን ሀላ፣ ብርቱካን ሀላ፣ ወጀዋፍ ሀላ፣ ወላኪን ለእዕትማድ እዴ ዕጨ ሀለ እግል ቲበል ቀደ ካንገ ትል ግዳርነ ምስልና እዴ ለህልያመ እዲኮ ለዕጨይ ሐት ሐተ ወሰልሰለስ ገብእ እዲኮ ለደቀበት እዴ ሐድ ሕካ ብታ 500 ወደገ እተ ጃርዲን ገዲመ ለቀውተ ጀዲደት ናይ ተመርቱ ለሀላ። ተማም። ሰዓር አደ ቀይቱ ወል ዕፉን ምስለ ደሪእ ነነብቱ ጠዋሊ። ዐደስ ሀላ። ዐደስ አደ ብለግ ንዋይ ነፍዕ ወብለግ ለአዳም ነፍዕ። ለአርድ ጠብጥ ምንከ ለዕጨት ፈርዕ ከመረት ገምልከ ሐንተ ሐንተ ዕጃል ወደከ ካልእ ዕጨት ኢተባቀል ዲኮኒ። ለዐደስመ አደ ብለግ ንዋይ ነፍዕ ወብለ ህናይት እግል አዳመ ነፍዕ። አቡ ጃክል እምብሉ ዐደስ አይቱ እሊቱ በሊለ ልንብሉ በህግያነ ሕና በሊለት እምብሉ ቀይቱ ከማን ቪታሚን ማቡ ቀይቱ ለማይ እግል ትስተ ወሊ ቪታሚን ሲ ለዲቡ ልረከብ ቀይቱ። ጀራዲን ወዝራአት ለቡ ወለአለቡ ገቢል ከፎ ትወስፉ? መንበረቱ ከፎታ? ወላሂ ለቡ ወለአለቡ አወልተኖት ሐተ ኢኮን። ለቡ ወለአለቡ ሐተ ኢኮን። ላዝም ለቡ እግል ልናፋዕ በአይ መሲር ቀድር። ኖሱ እግል ርሑ እግል ልንፈዐ ወኖሱ እግል ልናፋዕ ወሐሬ ግራሁ ከልፍየቱ ህሌት እግል ተናፋዕ ምኑ። ወሸዐብ እቡ ምስለ ሓድር ለሀለ እግል ልናፋዕ ምኑ ላዝም ህሌቱ እግል። መናፍዕት እግለ ሸቃላይ እንሰር ምን እሊ ባካት ለመጽእ ከእብ ዮምየቱ ለሸቄ እሊ ጀራዲን እሊ ለሀይበ ለሀላ ከፎ ትትወሰፍ? አይወ፣ ጃርዲን ለሀይብ ዲብ እለ አካን ክመ እንቱም ኖስኩም ለተአሙረ ዝራዐት አወል ዓመተን፣ ወክሱሰን ጃርዲን ናይ በዐሉ ኢኮኒ፣ ናይ ሐረስቶይ ፈቀጥ ኢኮኒ። ጃሩ፣ ንዋይ ወአዳም ኩሉ መንፈዐቱ ምኑ ተ። እብ ዮምዬ ለሸቄ ዲቡ፣ መዕናሀ እግል ሸዌ ልንሰእ ምን ለመጽእ፣ እግል ሓጀት በ ለናፈዕ ምን ለመጽእ፣ ምን እሊ ጃርዲን ለኢናፈዕ ይሀላኒ። ክለ መስለሐት ትርእየ እንዴ ህሌከ ናይ እሊ ጃርዲን ተ። ሸዐብ ዓመት ሌጠ ለና ሐርሶ ፈቀጥ ኢኮን። ናየ ባጊን ክሎም ለናፍዑ ምኑ። ተቅይር እብሊ ጀራዲን እሊ ማጽእ ለሀላ ዲብ ኩሉ ለምጅተመዕ ከፎ ልትቀየም። ዲብ ተቅይር ዶል ኢትንብል፣ ዲብ ተቅይር ናይ መንበረት ሚ ወሚ ፈዋኢድ እምጽእ ሀላ ተቅይራት ዲበ ምጅተመዕ። አወል ዓመት ለደበን ኖሱ እግል ለቀይር ቀድር ይሀላ። ላኪን ትርኤ እንዴ ህሌከ ህዬኒ ለቅያር ሀላ እግል ቲበል ቀድር። ዮም አሉ ብቀይር። ላመ እምብሉ ህሌና ቅያር ቱ ዛቱ። ላመ አዜ ምን መንፈዐት ለቡ ልትየልቀሃ ላይመ ቅያር ቱ። ተፍኪር ቱ። ወላሂ እግል እንሳን ምስላ ሓለት ናያ ድሩፍ ለህሌን ናይ ቀላወት አየ ሓጀት ክማ አዜ ትትበህል አጠንሐት እብ ናፍታሁ፣ እብ ናይ ኮሮባንደ ገብአ ወእብ አይ ሓጀት እቡት እሊ ኢኮን። ለእንሳን ነጣ ሌጠ ምን ማል ሰብ ሀል ምን እግለ እተዩ ነጣ ናይ ዶል ገብእ፣ እግል ልፈክር ዮም አለቡ። እግል ዮም አለቡ ልፈክር በነ እግል ልውዴ ቀድር፣ ድካን እግል ልውዴ ቀድር፣ አይ ሓጀት ቀድር። ላኪን ምስላ ሓል ሀላ ናይ ቀላወት ወናየ ዐደማ መዕናሀ ማይ ለሀላ፣ ኩሉ እተ አታዊ ናይ ጃርዲን ምን ቱ ነፍሱ ገብአ። እቱ ለከደ ህሌናሁ ፍረዩ እብ ናፍተ ገብአ። መሓት ሰበት ባጥረ። ወምነ ዶለ ናፍተ ዲብ አቅበላተ፣ ናፍተ ህይ ኖሱ ናይነ እግል ኢትግበእ ከናይ ዐድነ እግል ኢትግበእ ናይ ኤረትርያ፣ መዕናሀ ናፍተ ማ መውጁደ። ናፍተ ምን ካርጅ ለንትጸበራተ። ናፍተ ምን በዐል ካርጅ ህዬኒ ለሐዴካ፣ ለቤሌካተ እበ ረዴካ ንሰእ ወኢረዴካ ተሐፈታ። ዐሻን ክደ ለአታዊ ለንረከብ ዮም እሉ ብግብሎ ምን ወቃድረ ላኪን ለቀላውትን ኖሱ። እምበልሁመ፣ እትሊ ወክድ ጎነ ዲብ እሊ ጀራዲን ለኢፈረ ዘርእ ኢሀላ። ምን ዕጨይ ክም ዘይቱን፣ ለይሙን፣ አራንሺ ወተመር፣ ምን ክዳር ነኣይሽ ህዬ ባምየት፣ ምሉክየት፣ ከመዶር፣ በሰል ወብዕድ፣ ምን አካል ወቅርጡጥመ ዕፉን፣ ዐደስ፣ ማሼላ ወእግል ዐለፍ ንዋይ ለገብእ ለትፈናተ አስዕር ወአካል ልትዘረእ ሀላ። ጀራዲን መናፍዕቱ ወመሳልሑ ብዞሕ ቱ። እተ ባካት ለነብር አዳምመ፣ ዲብ እሊ ጀራዲን እንደ ትካስአ፣ እብ ዮምየቱ ለዐይር ወመናበረቱ ሳይር ዶል ኢትርእዩ፣ ጀራዲን እግል ሰብኡ ሌጠ እንደ ኢገብእ፣ መስለሐቱ ናይ ገቢል ተ፣ ወክሉ ልትደረር ምኑ ለአተብለከ። ውዛረት ሐርስ ወእንቱም እብ ከፎ ትትመቃርሖ፣ ከፎ ሕድ ሰዱ፣ ምኖም ለመጸኩም ተውጂህ ከፎ ዲብ ፍዕል ተውዕሉ? ወላሂ ሐቴ ናቅሰት አለቡ። ምን ኢንሳዐድ ኖስ ለመርሐለት ለው ኢበጽሐናሀ። ምን ኢንሳዐድ ሕነ ወላ ውዛረትለ ሐርስ ኖስ እለ መርሐለት ለው ኢበጽሐናሀ። ምስልነ ለህለው ምን ገብእ፣ እለ ምስልዬ ህሌት ኮም መስለከ ህሌት፣ መለህታት ለናፍዐት ወለ ምስልከ ህሌት ለናፍዐት እንዴ ንትበህል፣ እንዴ ንሻወር ለናፍዐት ዲብነ እበ ዲብ ንትዓዋወን ወእበ ዲብ እንሸቅል ዱር ባጽሓም ህሌነ። ባልዒን አው አፋት ዲብ እሊ ባካትኩም ሚ መስል፣ ሚ ወሚ ባልዒን ልትርኤ ወእብ ከፎ ትዳፍዑ? ባልዒን ሀላ። ባልዒን ሀላ እድውያ ለአትሐዴ ምን ሕርሻ፣ ማዕና ለእንረክቡ ላኪን ብዱሕ መወፈር ኢኮኒ። ላኪን አልሐምዱሊላህ ብመጃደፈት ናይነ ወላመ ሕርሽተ ሐተ ግሱራም ኢኮኒ። ብልምህም አልሐምዱሊላህ ለእዱር እድል እንዴ እምቤ እሊ ሞሰም እሊ ማዕና ህቱ ንስኦ ኢልእምብል አልሐምዱሊላህ ሱዱፍና ያላ። ላኪን ማሻአላህ ዲብ እንሸቄ ወነትዓወን ሕና ህቶም ምስል ህሌነ። እት ንሔን ናይ ሱቅኩም አያቱ፣ እሊ ባካት እሊ ፈረ ምን ገብእ ወእተይ ብዝሐ አተ ምን ገብእ፣ እስክ አያ ገይሶ ከተአዘቡ? ሱግነ ተሓትና ዐገት ተ፣ ወለዓልና አፍዐበት ተ። ኖሱ ለአተው ነአትዩ፣ መዕናህ ናይ በርበሬ ሌጠ ገብአ ምን ገብእ፣ ምን አፍዐበት ቀጥል ዐልቱ። ከርደዋ ለባጊ ከረ ጠማጥም፣ በሰል፣ ምን አቃጥፍ ለሐምሌታ ለሀለ ለሀይኒ፣ ነሀይ ኖስ ምን ነሃር ማይ ሐት ባጥራታ፣ ለእርድ ባጥራ ምኑ ዛቱ አክተር ሓጀት። እግልሚ ለአብጠረቱ ሚ አርደት ምልሕ ወዴት፣ ወምልሕ ወትወዴ ጠማጥም ኢነፍዕ ዲባ፣ ወሐመሊት ባጊ ለንፈዕ ዲባ ኢቀድር። ላ፣ አልሐምዱሊላህ፣ ወላሂ፣ ሕና ደቃይቱ ብንስበ ትለ ደዋሒነ ለህሌነ ከናሮ እንስብ ዓመት ወለ መንጠቀት ቃምጨዋ። እግል ክዳር እስክ እለ አልሐምዱሊላህ ካልእ ጋይሳም ኢሌና። ህለው ለመደል ለክዳር ምጥትር ናይ ኖሱ ክዳር ዶር ርቁብ ገብእ መዋሰላት ኢረክብ። ተሐቴነ ከረ ዐገት እምሀዩ ቀይቱ ለድራይት ምነ ለጠበር። አደ ከረ ዐገት መዋሰላት ዱቅሪ ምን እላቱ ሽዋ ናይ ባሜት እንደ ዳቤከ እሉ ዶል ዐርቤ ረክብ እቡ ዶል ገይስ ሸውያ ካብ አሕሰን ምን እንሰር ረክብ ዲቡ። ላኪን ሕና አደ ምን እንሰር ቃይቱ ለትበገሰ እብ አይ ስዕር፣ እብ አብሰጥ ስዕር፣ አርከስ ስዕር እቡ ምን ቅሩብ ወምን ቃላት ገረት ረክባ ወምን ሱግ ረክባ። እትለ ድባ እንደ ወዴከ በቅል፣ አስወድ ምን ወዴ ቀይቱ በቅል፣ ወጠማጥማ ሂናይት ቀይቱ እትለ ደሞጋ ምልዓል ቀይቱ ማይ ምነ መሓት ገሌታ ሰበት መሓለ ሰቱ ስክላ ለአቱ አልሐምዱሊላህ። እትለ ቀሮት ተገርከ ለግዳና እተ ለጠማጥም እተ እተ ዲኮኒ እትለ ለዐለ ዴማ ቀይቱ ለአቱ አልሐምዱሊላህ። ተማም፣ ልትፈናተ መዕናሃ ለእርድ ሐቴመ። ለወሀም ለማይ መሓት ሀላ እግሎም ስክላ ለወሓድ ምን እርድ ሊጊስ ዲኮ ለእርድ ውሒድመ ልንስኡ ምኖም ዲኮ መሽረፈት መሽረፈ ለታርፍ ሀላ እስክለ ምነ ማይ መሓት ሰበት ለሰቱ ሑድ ረክበ ለጢንመ ኢርከቦ ዲኮ ለማይ መሓት ኖሱ ኩሕለት ህሌት ዲቡ ምነ ለእርድ ለስተፊድ። ምስለ ምድር ለገይስ ዘሪእ ዲብ ልትሌለ እክል ለጌሳተ፣ ለሰብ ጀራዲንመ እበ ምን ፈሬዕ ውዛረት ሐርስ ለረኩበ ጎማት ወምክር ዘሪእ በዳድሎ። ዎሮት ምን እለ አዘ ለሙዱ ለህለው አዝረአት ህዬ ዕጨይ ተመር ቱ። ዘሪእ ዕጨይ ተመር እብ ዓመት ዲብ አቅሊም ቅብለት በሐር ቀያሕ ዲብ ለአስሐብብ ወልትለመድ መጽእ ሰበት ሀላ፣ ዳሕየት ናሮመ፣ ምስለ ህሌት እተ መላሐት ትርበት፣ እትሊ ጀራዲን እሊ እንደ ትዘርአ፣ ፍሬ ሰኒ እግል ለሀብ ክምሰል ቀድር እኩድ ሀላ። እግለ ብዕዳም ሐረስቶት ተቅይር እግል ለምጽኦ ዲብ መንበረቶም፣ ወክም እለ ናይኩም ሰብ መሐደሮ ወሰብ ጀራዲን እግል ልግብኦ ሚ ተውስየት ተህይቦም? ወላሂ አነ ሐረስቶት እመክሮም፣ ላኪን እብል እንዴ ህሌኮ፣ ሙምክን ለአርደ ለጣብጣም፣ ለአርደ ለህዩባም፣ ዕሉባም ገብኦ፣ ሙምክን ዐደዶም ገብል ሽወ ልትዘከር ዐለ፣ ሙምክን መዕና 45 ነፈር ቶም ልትበህሎ ዐለው። መዕና 1045 ህይ ለኢጣብጣው ሀላ እግሎም፣ ለኢጣብጣው ሀላ እግሎም። ያሬት ክሎም እንደ ጣብጣው፣ መዕናሃ ከምሰልሁ ወረክበው ምን እብላነ። ለባጊን ለህለው። ሙምክን እሎም ሙምክን 40 ነፈር ለእምብሎና ከም 400 ህላ ግራሆም ለአርደ ለአለበን። ያሬ ለአርደት እንደ ትረከበት ህቶመ ክመ ጠሮም እለ ወረክበው። እግል ኦፍሩ ምነ ወእግል ልትደረሮ ምነ። እሎመ ለ45 መዕናሃ እሎ አደ ለባጊን ምኖም ቶም ልትደረሮ ምነ ሸቅል ህቶም ሸቀው ለህለው እብ ዮምየቱ፣ እብ ሰዐረ ራክባያ፣ እብ ገስባይ ራክባያ፣ እብ አይ ሐይ ራክባያ ህቱ ምኑ ልትደረር ሀላ። ያሬት ክሎም ወተበው እብላን። አና ምን ብላ እግላ መጅተማዕ እሊ፣ አወል ሰልፍ ለሐረስቶት እትሊ ህለው፣ ቃይቱ 45 ሄክታር እምቤ፣ ወዝያደት መግል ህለ ቃድር ለዐል፣ እላ ላኪን ልእምርት አይኮኒ፣ እላም ህቶም እንዴ አተሐደው፣ ከሐተ መሐበር ምን ገብኦ፣ ወሐተ መጅተማዕ፣ ወሐተ ጀሀት ምን ገብኦ፣ ለሔሰት ተ እግልሚ፣ አና እባ እተ መሐበር ርኤክዋ፣ አደለ መሐበር እትለ ትመጢ፣ መጠት ምን ገብእ፣ እብ ካስ እግልነ መጢ እትላ፣ እግልነ መጠት ህለው ጠዋል እተ ገረት ለአቱ፣ ሚ ተሐረሰት፣ ሚ ተሐረሰት፣ ሚ ሞተት፣ ሚ ሐዬት፣ ሚ ደዋ ተሐደል እት ሕነ እተ ነከል እሉ ሀምጠው እግልነ፣ ቃይቱ ከረ ሕማም እሊ፣ ግራፎልያ ወእሊታት ሕደነ ነአምሩ ዐነ፣ እንደ አድረሳውናቱ ከእሊ ነከል ከምሰል እሊ ሐመም ሀላ፣ ለጨትለ ግራፎልያ ሕምት ህሌት፣ እላ ናይት ፋንጋስ ሕምት ህሌት፣ እለ ሚ ሕምት ህሌት፣ ልብሉና ገብአ ምን ህቱማ ለመጅተማዕ ለመሐበር ምን ገብእ ሕና ደ ለመሐበር ናይ ሀማዴታ ዝዕማና ወላመ ደውለት ዝዕማና ዲኮኒ ህቶም እብ ዓመት ለደውለት እሎም ወደዓመት ወዲዎም ወገበለት። ሕና ደ አብሽርኩም ልብሉና ዕጨይ ወእምጣምኩም ሌና አዴመ ጣቀት ግን ህምጥኩም ትልብሉና ቃይቱ ወሰጅዑና። ወአዴመ እንደ ይተርፍ እስምንቲ ከማን መሳዕደት ሹያ ብስዕር ምሳህል ሀምጠው ገና ዐወሌና እኩ ዐለ ወዐወላ ዐለ ግና ይትበነ ክል ዒላ ዐላ ይትበነ ሐተ ተመሐበር ለዓይላ ወሐተ ትላ እግና እሊመ ሹያ ብስዕር እብ ኩንታል ቅሩብ ተበንቡ። ሀምጠው ገና መሐበር ሒለቱ ወመሐበር ውሕደቱ ወላ መሐበር ምን ሐይድ አራእ ነሲ ወላመ ደውለት ተ መሐበር ተተንክብ። ለሰብ እንደ ሰማምዐው መሐበር ምን ገብኦ ለሙዳርዒን ሕናመ ምስሎም መሐበርና ወወሰክና መሐበርመ ንግበእ ዲኮ ካልእ ፍርዕ ምስሎም ወገብአና ወሕናመ ሐይድ ወሰነድና እብል አነ እብል አትወስዮም እግለ ሙዳርዒን። ከዛን ለገብእ ዲብ አካነት ዲብ እሊ ባካትኩም ሓፍዛም እንቱም ወህሌት ሚ ኢኮን? ወላሂ ቀደም እሊ ሕርሻ ኖሱ ጋስጋሳት ወደው ዲበ ለአካን ረአው ወአርኡነ ቤላው ንሕነ። መርሖ አይ አካነት ለማይ ለከዳን ለግብእ ዲበ ማይ ለጣበጥ እግልኩም ትብል ወትርኡ አርኡነ ቤላው። ገሌ ገብአ ከኢነፍዐ። ክል አካን ጀረበው፣ ክል አካን አርኤናሆም ወክለን ኢነፍዐ። ሳልስ አካን ሕነ ብዲርማ ለሳልሳይለ አካን፣ እለ አካን ላዝም ምን ህተ ወትሐሬት ወተ ሔሰት ንእምብል እንሸቂ ለዐልነ። እለ አካን እለ ሽውያ እማጣን ድብሎ እስክ ዱረ ደ ኢመጣዋ። ኢመጣት እስከ ድል ሕኩመት። ክእለ ድሽቃው ዲብ እለ ኢቴላታነ። አልሀመ ለጀረብናሆም ቀደመ ክልኤ ጌደ ህላያ። ወክለን ኢነፍዐየ። ወለኢአንፈዐተን መዕናህ እንዴ ስምንቶ ሰአኖ፣ እንዴ ስምንቶ ኢረክበው ቱ። እሊ ኮን ለው ስምንቶ በጋብአም ገብኦ፣ ሎም ተው ጣብጠው። ሕሊል ሞጋዕ ምን ድዋራት ክብክብ እስክ ፋያዳ፣ ገሓፊ፣ ቀሮት ተገር ወመዐደይ ቀጣሪት ወእስክ መፍገር ገሊል ለሀለ ለዋዋት እትሊ ወክድ ጎና፣ እብ ዐዳይ እንዴ ኢገብእ ጋምል ለሀላ፣ ጀራዲን እንዴ ትበደላቱ፣ ሰብኡ ምን ዐለዮ ወጅርበት ዲብ ረአሱ እንዴ ሐድራ ለዐምሩ ለሀላ። ከሓለት መንበረት በዲር ወአዜ ዲብ ለአትጃግሮ እሎም ሰብ ጀራዲን። ወላሂ ሀላ እለ ቀሮት ተገር። ለአዜ ሓልየን ለህሌነ ዲበ፣ ምን ለጎነ ተሐት መምክን አርደት ህሌት። መምክን ፈክ ሕምቃ ክለ ጎነ ግብዳቱ። ላኪን ትርኤ እንዴ ህሌከ፣ እብ ሒለት፣ ሰብ ሒለት እቡ ኢሻቄት ምን ገብእ፣ ለምሓት አዜ ሰበት ይሀላ፣ በዲር እሊ አርድ ጎነ እግል ምሓት ቱ ለሻቃ። ለዶር ለሕኩመት ገስመቱተ፣ ዐውሊ ለትሐፍር ዲቡ ወበዋቢር እቡ ለትተከል ዲቡ እንዴ ትበ ሃይበቱ ኢኮኒ። እለ ሰዐብ እለ ሰበት በዋቢር ኢትጣብጥ ወዐውሊ ሰበት ኢትሐፍር አምራም ቶም፣ ሒላለ ሸዐብ ሰበት አምራም ቶም፣ ለዶር እግል ምሓት ለሃይበ። ላመ ጀድወል ልቡ አሰብዴነ። ላ ጀድወል ልቡ አሰብዴነ፣ አወል እብ ሕኩመት ለሰጦር። አዜ ዮም ህዬኒ ለአርደ ለህሌት ማይ ናይ ምሓን ረስም ባጥራ። ወማይ ናይ ሒለት ለህይ አዜመ ምን ትረከብ አርዶቱ ህሌት። ሑደ ምን ክሎም ኢትከፌ፣ አክሎም እግል ትጥባጥ ቃድር። መሐመድ ስዒድ ዑስማን፣ ዕዱ ናይላ ዋልዳይቱ ለብእቱ መሕበር ሰብ ጀራዲን አንሳት ቱ። ከህቱ። ዎሮ ምና መሕበር ናይ ሐማዴ አና፣ ወዲበ ስካንመ ናይት ቃይቱ ኩለ ናሮ እንስመ ትግበእ ዲኮኒ፣ እተ ስካን ናይ ቀጣሪት አና። ወቀይቱ ላጃርዲን እቱ ለህሌኮ ዳና ናይ ዋልዳይቼ ትፍዕለን። አዜ ህተን አልሐምድላ ፈድል ረቢ ወበፈድላ ሕኩመት ቃይቱ ተውቃት ለህይ መረ ከድመው ምስለን ዕጨይ ገብአው እግለን ሕኩመት ከዕወል ዔላ ሐፍረው ዲቡ ማይመ ለዐለት ዲኮኒ። ጀድወል አሳሰን ሕኩመት አቴቱ ቃይቱ ወአልምህም ለእግለ ጃርዲን እሊ ብርካስ ዔላ ሐፍረው እግሉ፣ ባቡር ህምጠው እግሉ፣ ዓምል ህምጠው እግሉ። ዐላ ኩሉ ሓል ቤት በነው እግሉ፣ ዲብላ ቤት ነጥቀው እግሉ፣ ሐተ ባስከት ተዕሪብ በነው እግሉ። ሐቆ እሊ ኩሉ ቃይቱ ዝረት ሀምጠው ከፎ ከምሳል መስመስ ከማን መሳምስ 4 ፊ 2 እንዴ ወደው ከዲቡ መሳምስ ወደው ከአልምህም ቃይቱ ብሸክል ጥዉር ዛቱ ሽዋላት እንዴ ወዴካ ፊልተራት ከምሳል ሰቴ ወደው ወኩሉ እሊ ውቃት እሊ ሕነ በስ እምበል ነአይሽ ዐና ጉግ እንወደ ዲኮኒ ሐተ ለንወደዐና አለቡ። ሐቆ ዋላ ባቡር እለ ተዐጠለት፣ ባቡር ካልእ ሀምጠው፣ እተ መውሰም ሐቆ ዲብንስ ተዐጠለ ምንን፣ ለእማት፣ አልሐምዱሊላህ ተውቀለ ሒለት ሰበት ዐለት ወእሊ፣ እብ እዴህን ዳሎ ምን ዔላ እንዴ ዳልያ፣ ለበ ፊልተር ባልሳ ለሸሙይ ለአሳይተ ወተአካነቱ፣ ዐደድ ከም ኩንታል ገብእ ናይ በሰል አፍረያ። ለአርድ ኩሉ ኢተሐረሳመ ዲኮን። ሐቆሁ ቃይቱ ባቡር ካልእ ደግመወን ከሳልሳይ ባቡር ሀምጠው። ወእትሊ ውቃት እሊ ቃይቱ አልምህም ቃይቱ ሕናመ ዐቤና ስነት አዳም ገአና ወግድም ሸቀናቱ አናዋልና ምነን ለህሌት ቃይቱ ዮም ከላስ ሸየከት ከበስ ግሲት ዲብ ቤት ህሌት ወላመ ሐልፈት አላህ የርሐመ ቃይቱ። ወለጃርዲን አልሐምዱሊላህ ተውቃል ህይ ከማ ቀደም ቤላው ካተ እበ መሓት ለሰተ ዐለ። ሐቆላ መሓትመ ለትርበ ኖሰ ኖሰ ሕውድት ሰበት ዐለት ለገብአት ዳ ከትመጠ ዐለት። እንዴ ሻልሕ፣ እንዴ ሻልሕ፣ እንዴ ሻልሕ፣ ወለ ዘርእ ዎሮ ሰበት ገብአ፣ እባህ እንዴ ትብል፣ እንዴ ትብል፣ አርደት ትትከበት ኢገብአት። ሐቆሁመ አዜ ለሕኩመት ኢሐድገተና ግና ቃይቱ፣ እባ ሸክል ለመሐበር ተመር ቃይቱ ከማ ዕመር ቤላ ብዲር እግል ኩሉ ስስ ሐበት ወሳብዓይ ታብዐት ልትሀየብ፣ ገሌ ገሌ ስጁል ለዐለ መጽአ። ሐቆሁ ግና ህነ ብልካስ እግለ መሐበር እሊ፣ ሐድ 400 ዕጨት ልትሀየብ በህላት ቀያሳ፣ ወእሊ ህቱ እብ ሰማን፣ ምን ሰማን አሪምካ፣ ከ400 ልትሀየብ በህላ ሐቆሁ እተ ሐልፈት ሰነ መውሰም እግል 200 ዕጨት ልገብእ መጽአ። እግለን ቃይቱ፣ አልሙሂም፣ እምብል ለውቃት ሹያ ለሲቶ ባጥር ዐላ ወተክልፈት ናይ ጃዝ ወሊታት ሰበት ዐላ፣ ብእዴና እንዴ እምብል ምነን ጅዙእ አፍሬና ወጅዙእ ምነን ሞታ። ቃይቱ ለሞታ ምን ጀዲድ አዴመ ለተዐወድ በህላ ከተዐወዳ ወዝያደት ሐድ 400 ወደገ ወለ ቀሪብ እግል 500 ለባጥሕ እተ ጃርዲን አዜ እተ ናይ መሐበር ህቱ ሀላ። ሐረስቶት ሰብ ጀራዲን ናሮ መናበረቶም እግል ለአስኑ፣ አንሶም ወተብዐቶም፣ ንኡሾም ወዐቢሆም፣ ዎሮት ከእበ ለቀድር ዲብ ሽቅል ክስአም ዶል ኢትርኤ፣ ለተዐጠመ ከለከድመ እብ ለሀበቱ ክምሰል ልትደረር ምነ ሽቅሎም ትትየቀን። ሐረስታይ ሰእየት እንዴ ኢበትክ፣ ምስል ጠቢዐት ወአፋተ ዲብ ልትጋደል፣ እግል ተቅዪር ድዋራቱ ወስን መንበረቱ ቱ ለሸቄ። ልብዘሕ ወልውሐድ ህዬ ምን እተይ ለሀበቱ ቱ፣ እግል ርሑ፣ እግል ወጠኑ ወእግል ገቢሉ ለገብእ። ሓለት ናይ በዲር መናበረት እሊ ባካት እሊ ወዮመቴ ሰብ ጀራዲን ክምሰል ገአኩም ሚ ትመስል? ወላ አነ ቀይቱ እዴ ዮም ዲ ማሻላ ሺብ ዋዲ ህሌኮ ዲኮ ለዕላይ ለእትለ እርድ ጃርዲን ፈጠራተ ብዱሕ በዐል ጣቀም ክልሊ ዐልኮ፣ ላኪን ለዐዳየት ሐተ ገበይ፣ ገበይ ሰመር ትመሀለ፣ ገበይ ሰመር ትበል ዐለት መትሐት በ ንትከሬ ዐልነ። እብለ ኦንፍር ገሌ ዕዴት ተ። ሐተ ገበይ ወሐተ በለ ምን ዐሌነ ዐለት። እሊ ግዳነ ኩሉ አዳም እንደ አተ እቡ እት መሓት ፈግሩ እቡ ዐለ። አቴከ ምን ገብእ ኖስተ ካብደ አስሀለት ትጠንሐኒ ቱ፣ አስሀለት ትጠንሐኒ ሌት፣ ከራይ ትጠንሐኒ ሌት ትብል ዲኮን፣ ሰላማቼ ፈግር ኢትብል። ወእንደ አቴካመ ኢትፈግር ምነ ዛቱ። ለገበይ ብላ ምን ረክበ ሐሬ መኪነት ትገፈል ዲብከ። አሻን ክዳ ለደብዓት ኩሉ ከመ ዮም ማሻላ እበ ከዳር ምክራይ ስእነት ህሌት፣ እባመ ዐዳይ ከመ ሀያተ ዐለት። ተቅይራት ዘሪእ ወጂብ ወዱ ሚ ኢኮን ወምን ለህይበኩም ቱ? ዘሪእ ወጂብ ዶል እምብል እብ ውዛረት ሐርስ ለልትሀየብ ወእብ ውዛረት ሐርስ ሕፍዝ ለገብአ ዲቡ ቱ ከትትነፈዕ እበ ህሌኩም ሚ ኢፋሉ? ሕነ ዳ አልሐምዱሊላህ ለእንሳን ለከስረተ አዳም ህሌት ለብድሔለ አዳም ሀላ ምን ገብእ ላመ አፍካር ዘይድ። ምስል ገሴከ ምን ገብእ፣ ብን አደም ምስሉ ሓየት ርኤከ ምን ገብእ፣ ብን አም ሱግ እንደ ገስከ ዲበ ሱግ ወሮ ሓየት ዋዲ ርኤከ፣ እንታ መንሰር ጣብሌት ውደ ትብል። ሎይ ድካን ፈተና ገሆት እፍታሕ ትብል። እሊ ገሆት ባተ ላመ መጥዓም ውደ ትብል። እንሰርመ እተ ዘሪእ፣ እለ ዘሪእ ምስል ፍላና ርኤኩ ዘሪእ ደሐን ቱ። ደሐን አርደቼ ሐቴ ቀያር አርደት እረክብ ቱ ወካልመ ናይት አነ ለእረክብ ምንቱ። አደ እትለ ለሕረሻ ያ ዓመት ማጣም ዐለው ወደርሰ ዐለው ቃይቱ። ገሌ ገሌ አማክን ፋዲ ኢረክበው ዲኮ ቶም 20 እበ 25 እብ 50 ቱ እንደ መተረው ለሀይበ ዐለው። ለእርድ ሕሩስ ጸንሐት ዲኮኒ፣ እተ ዶሬ ህቶም ደርእ ሕሩይ ህምጣም፣ ላኪን ለዘርእ ናዮም ሸተ ወቅቱ ሰበት ኢማጠ ለእርድ ተሐረሰ ጸንሐት ዲኮኒ፣ ገሌ ገሌ ጅምዓት ሀበው ምኑ ቀይቱ፣ ጅምዓት እደ ቀይቱ ዋጅብ እንደ ጣብጠው፣ ለእተይ መባዕድ ሀለ እምር ዲኮኒ፣ ሸዊታ ኖስ እንደ ኢበትኮ ምኑ፣ ሚቱ ምን ማጣ እግል ልበህል፣ ላ ከም 20 ምትር እላ፣ 20 እብ 50 እላ ከም ሐምጠት እግል ትትበህል፣ እባሆም ገበይ ጣብጠው ካይዳም ህለው። አደ ለደርእ ናዮም ደርእ ሕሩይ እንቱኒ ማጣ ዐላ፣ ላኪን ለዶሬ ለእርድ ፋዲ ሰበት ኢጠና፣ ሕና ደደ ካስ እተ መሕበር ኢነስአነ ምኑ፣ ሰበት አካን ይዐለት እግልና ተም ወደ ምኑ። እንዲኮን እብ ጀህት ውዛረት ሐርስ ለልትሀይበኩም አዝረአት ሀለ ያኒ። ቀይቱ ህቶም አደ ክል እሊ ደርእ እሊ እግል ዕፉን ህምጣም ህለው ቀደመላ፣ ወእግል ላመ ዝርዐ ሎህ ናይ ናሮ ደሕነ ብላ ናሮ ብና ቀይቱ ድክን እግል ነሀምጡ እቱ ልብል ድክን ሸዋክ ልትበህል ሰራይር ሰበት ለእርድ እኩይ ቱ ቱ ሰራይሩ መረጃ ኤርቱ። ወላሂ ክቱ ቀይቱ አና ደ እላመ ሐቴመ አካን እንዴ ሀደግክዋ ከይሐልፍ ቀይቱ፣ እብ ስምዮ እብ ስማ ሐበር ሐመዶም እሎም ናያ መውል ከማን እተ ሐልፈት ሰነት ቀደም 2025፣ 2024 ቀይቱ፣ 102,000 ሰለፊት ሃይባ ምን ዐለው፣ ወህታመ ዋጅብ ፈዴት አልሐምዱሊላህ። ወአልሃመ ቀይቱ ለዱረይት ናይ ጃዝ ወገሌ መሓሽን አባ ክም ቀይቱ በደለ ኮንትሮባንዶ ትልዓላ። ክመ ምን አፉሆም ለሰምዐኩመ ህዬ፣ ሐረስቶት ወሰብ ጀራዲን ናሮ፣ ምስል ንትፈረር ወምስል ንትደረር እት ልብሎ፣ እተ ባካቶም እብ ካድም ነሐሮም ተቅይር እንደ አምጸው፣ እተ ድዋራት እብ ክዳር ልግባእ ወዐለፍ አክደር ገቢሎም ካርዓም ወዲብ ብዕድ ድዋራት ዓድያም ህለው።